ທຽນຕ້ອງຮັກສາໄສ້ ຄົນຕ້ອງຮັກສາໃຈ. ຫາກເຮົາປະຄັບປະຄອງຊີວິດເໝືອນກັບທຽນທີ່ຈຸດແລ້ວ ມີເປວໄຟໃຫ້ແສງສະຫວ່າງ. ຢ່າງທີ່ເຮົາໄດ້ຍິນເດັກເຂົາທ່ອງກັນວ່າ ໂອ້ ເປລວທຽນລະລາຍແທ່ງ ຍັງເປ່ງແສງອັນອຳໄພ ຊີວິດມາລາຍໄປ ເຫຼືອສິ່ງໃດໄວ້ທົດແທນ. ກໍສະແດງວ່າຖ້າເຮົານີ້ຈຸດຂຶ້ນມາແລ້ວ ຊີວິດເຮົາເກີດຂຶ້ນມາແລ້ວ ມັນດັບໄດ້ຄັ້ງດຽວ ໄມ່ສາມາດທີ່ຈະຈຸດໃຫ້ຕິດໄດ້ອີກ. ທຽນກໍເໝືອນກັນ ເມື່ອຈຸດຕິດແລ້ວນີ້ ເຂົາກໍປະຄັບປະຄອງ ເຖິງມັນຈະຍາວໃຫຍ່ຂະໜາດໄຫນ ຖ້າມັນດັບໄປແລ້ວນີ້ ກໍວ່າມັນດັບ. ຈິດເຮົາກໍເໝືອນກັນ ໄມ່ວ່າຍິງວ່າຊາຍ ວ່າເດັກວ່າຜູ້ໃຫຍ່ ເຖິງອາຍຸໄຂຂອງວ່າມະນຸດ ອາຍຸ 100 ປີ ຫຼືເກີນ 100 ປີກໍໄມ່ເທົ່າໃດ ແຕ່ມີໃຜເດີນເຖິງ 100 ປີໄໝ? ເດີນເຖິງ 100 ປີແບບມີຄວາມສຸກ ມີຄວາມສົມບູນ ມີອາຍຸ ມີວັນນະ ມີສຸຂະ ມີພະລະ ມີໄໝ? ທີນີ້ເຮົາໃຊ້ຊີວິດມາເທົ່າໃດ? ທ່ານຈຶ່ງອຸປະມາເໝືອນກັບວ່າ ຊີວິດນີ້ເໝືອນປາໃນນ້ຳນ້ອຍ ໄຫຼບ່ອຍໆ ຍ່ອມໝົດສິ້ນໄປ ຍ່ອມມັນຂອດ ປາມັນຂອດ ນ້ຳມັນຂອດ ແຫ້ງລົງໄປ ປາກໍຕາຍ. ฉัນໃດ ໃຈເຮົາກໍເໝືອນກັນ ເມື່ອເກີດຂຶ້ນມານີ້ ເຮົາຕ້ອງຮັກສາໃຈ ຢ່າໃຫ້ມັນຖືກກິເລດຄອບງຳ. ຖ້າຖືກກິເລດຄອບງຳແລ້ວວ່າ ມັນໝຶກດຳ ຈາກໃຈທີ່ມັນໃສເໝືອນກັບຜ້າຂາວ ແຕ່ຖ້າເຮົາໃຊ້ໄປໃຊ້ໄປ ເປື້ອນເຫື່ອເປື້ອນໄຄກໍໝົ່ນໝອງ. ຈິດເຮົາກໍເໝືອນກັນ ຫາກໄມ່ຊຳລະ ກໍໃຊ້ໄປໃຊ້ໄປ ວັນໜຶ່ງກໍທົບ ສິ່ງນັ້ນພໍໃຈໝັ້ງ ໄມ່ພໍໃຈໝັ້ງ ກໍທຳໃຫ້ເສົ້າໝອງ. ເຮົາຈຶ່ງມາຊຳລະລ້າງເຊົ້າ ທ່ຽງ ເຢັນ. ຄົນໂບຮານຈຶ່ງໃຫ້ໂກສະໂລບາຍວ່າ ຕອນເຊົ້ານີ້ ລາສີຂອງຄົນນີ້ມັນຢູ່ທີ່ໜ້າ ຄົນຈຶ່ງຕື່ນຂຶ້ນມາລ້າງໜ້າແປງຟັນ. ລາສີຂອງຄົນຕອນທ່ຽງນີ້ມັນຢູ່ທີ່ໄຫນ? ຢູ່ທີ່ໃຈ. ເພາະຄົນມັນໃຈຮ້ອນ ອາກາດມັນຮ້ອນນີ້ ໄປກະທົບກັບອາລົມທີ່ພໍໃຈໝັ້ງ ໄມ່ພໍໃຈໝັ້ງ ຖືກໃຈໝັ້ງ ໄມ່ຖືກໃຈໝັ້ງ ນີ້ ກໍເລີຍມັນຮ້ອນ ຮ້ອນເພາະອາກາດເປັນເຫດປັດໄຈໃຫ້ໃຈເຮົາຮ້ອນ. ສ່ວນຕອນເຢັນນີ້ ລາສີຂອງຄົນຢູ່ທີ່ເທົ້າ ເທວະດາຮັກສາຢູ່ທີ່ເທົ້າ ເຂົາຈຶ່ງໃຫ້ລ້າງເທົ້າກ່ອນນອນ. ນີ້ ເປັນອຸບາຍ ເປັນໂກສະໂລບາຍໃຫ້ເຮົາມີສະຕິວ່າ ໂອ້ຍ ໄມ່ໃຊ່ວ່າຖອດລອງທົງລອງເທົ້າ ຫຼືວ່າໄມ່ຮູ້ໄປຢຽບຂີ້ຈິ້ງຈົກຕຸກແກມາຈາກໄຫນ ແລ້ວກໍຂຶ້ນໄປນອນເລີຍ. ແລ້ວມັນກໍເໝັນ ຫຼືວ່າມັນໃສ່ຖົງເທົ້າແລ້ວມັນເນົ່າເໝັນ ໄມ່ລ້າງ. ນີ້ຈຶ່ງວ່າລາສີມັນຢູ່ທີ່ເທົ້າຕອນເຢັນ ມັນກ່ອນນອນເຂົາຈຶ່ງລ້າງເທົ້າ. ອັນນີ້ກໍເໝືອນກັນ ທຽນຮັກສາໄສ້ ຄົນຮັກສາໃຈ. ຖ້າເຮົາປະຄັບປະຄອງໃຈ ມັນໄມ່ໃຫ້ຫຼົງໄຫຼໄປຕາມກະແສຂອງອາລົມ ໄມ່ໃຫ້ໄຫວໄປຕາມກະແສຂອງອາລົມ ເໝືອນກັບໃບໄມ້ ກິ່ງໄມ້ ເມື່ອມັນຕ້ອງລົມກໍເອັນໄຫວເປັນທຳມະດາ. ໃຈເຮົາກໍກະດິກໄປຕາມອາລົມເໝືອນກັນ ແຕ່ຢ່າໃຫ້ໄຫວໄປໄກ ໃຫ້ຮັບຮູ້ວ່າ ອໍ ນີ້ອາລົມ ອາລົມນີ້ມັນເປັນປະໂຫຍດກັບເຮົາຫຼືໄມ່? ອາລົມນີ້ມັນໄມ່ເປັນປະໂຫຍດກັບເຮົາຫຼືໄມ່? ເໝືອນກັບວ່າລົມພັດຜິວນ້ຳໃຫ້ເກີດລະລອກຄື້ນ ເມື່ອກະທົບຝັ່ງໃຫ້ມັນດັບໄປ ແຕ່ຢ່າໃຫ້ສ່ວນລຶກພາຍໃນນີ້ໃຫ້ມັນກະເພື່ອມ. ເຮົາດູເໝືອນສະແດງກິລິຍາ ທ່ານຮຽກວ່າເປັນສັກແຕ່ວ່າກິລິຍາ ຍິ້ມ ຫົວເລາະ ຮ້ອງໄຫ້. ທ່ານຍັງບອກວ່າ ຮ້ອງໄຫ້ເປັນອາການຂອງເດັກ. ການຮ້ອງເພງ ຮ້ອງລຳທຳເພງ ເໝືອນກັບເປັນກິລິຍາຂອງເດັກ. ການທີ່ເຮົາມາເຫັນຢູ່ນີ້ ດູຮູ້ເທົ່າທັນຂອງມັນວ່າ ອໍ ນີ້ຄືອາລົມ ເກີດແລ້ວໃຫ້ມັນດັບໄປ ຢ່າໃຫ້ໃຈມັນໄຫວ ໃຫ້ເປັນແຄ່ຄື້ນອາລົມທີ່ຜ່ານຜິວເຜີນທີ່ຜ່ານໄປ ເກີດແລ້ວກໍດັບ ເກີດແລ້ວກໍດັບ. ເພາະອະໄລ? ເພາະເຮົາໄມ່ປະໝາດ. ເຮົາສະຫຼາດຢູ່ກັບໂລກໄມ່ປະໝາດ ເພາະອະໄລ? ເຮົາຈະໄປສຸກໄປທຸກກັບສິ່ງເຫຼົ່ານັ້ນທຳໄມ? ໃນເມື່ອວ່າ ອໍ ສັກວັນເຮົາຈະຕ້ອງຕາຍ ເໝືອນກັບວ່າປາທີ່ມັນຢູ່ໃນແມ່ນ້ຳນ້ອຍໄຫຼບ່ອຍໆ ຍ່ອມບົດ ຍ່ອມຂອດໄປ. ຊີວິດເຮົາກໍຖອຍຫຼັງໄປ ຫົດໄປເໝືອນກັບທຽນເຜົາໄສ້ ມັນກໍໄໝ້ ເຊື້ອກໍຫ້ວນລົງ ຫ້ວນລົງ ຫ້ວນລົງ. ແຕ່ຊ່ວງທີ່ມັນອັດຕະພາບທີ່ເປັນໄປຢູ່ນີ້ ເຮົາຈະໃຫ້ອະໄລ? ຈະສ້າງປະໂຫຍດອະໄລ? ຮຽກວ່າຝາກລອຍມືລອຍເທົ້າໄວ້ກັບໂລກ. ນີ້ ຂະໜາດ ຫອຍ ປູ ເຂົາເກີດມາເຂົາຍັງມີກະດອງ ມີເປືອກຫອຍໄວ້ໃຫ້ຄົນເອົາມາຮ້ອຍໃຫ້ດູວ່າມັນເກີດມາ. ວົວຄວາຍເຂົາກໍເຫຼືອເຂົາໜັງ, ຊ້າງກໍເຫຼືອງາ ເປັນສັກສີນີ້ ປາກົດໄວ້ວ່າເຂົາເກີດມາເໝືອນກັນ. ເຮົາເຫຼືອໄວ້ແຕ່ຊົ່ວດີ ບັນດາມີປະດັບໄວ້ໃນໂລການີ້. ກະດູກເຂົາກໍໄມ່ເອົາໄປທຳອະໄລ, ຄົນເຂົາໄປໃສ່ຂວດໂຫຼ. ຖ້າມີມໍລະດົກໃຫ້ເຂົາໜ້ອຍ ເຂົາກໍໃສ່ໂກດ. ຕອນນີ້ໃສ່ທອງເຫຼືອງກໍໄມ່ໄດ້, ຂີ້ຢາມັນກໍຈະໄປເທເອົາໄປຂາຍ. ຖ້າໃສ່ກະເບື້ອງເຊຣາມິກ ມັນດູແລ້ວກໍຈະຕົກແຕກໄປໄມ່ນານ. ສ່ວນມາກ ໂອ້ຍ ໃສ່ໂຫຼ ໂອວັນຕິນໃສ່ໂຫຼ ເນສກາເຟກໍໄດ້ດອກ, ໃສ່ໄປປີໜຶ່ງມາເບິ່ງເທື່ອໜຶ່ງ, ເອົາໄປເອົາມາປີໜຶ່ງກໍບໍ່ໄດ້ມາເບິ່ງຊ້ຳ. ນີ້ ເຂົ້າຂີ້ໝ້ຽງເບິດຄືເກົ່າ, ເດັກນ້ອຍອະນຸບານກໍໄປຫາເຄາະຫຼິ້ນຄືເກົ່າ. ນີ້ ເຫຼືອຫຍັງລະ? ຄັນເປັນກະດູກພະອະລະຫັນ ຄົນບໍ່ມີກິເລດ ເຂົາກໍໄປບູຊາ, ໃຜກໍຢາກໄດ້ ແຍ່ງກັນເອົາຂີ້ເຖົາໄປ. ຖາມເບິ່ງແລ້ວ ຈັກຊິເອົາໄປເຮັດຫຍັງບາດນີ້? ຈະເອົາໄປເຮັດຫຍັງ? ກໍວ່າໄປບູຊາ, ໄປເອົາມາກໍລືມຊ້ຳ, ຄັນບໍ່ຖືກຫວຍນຳກໍບໍ່ ໂອ້ຍ ຖິ້ມໄວ້ຫັ້ນລະ ວ່າຊັ້ນ ເອົາໄປຄືເກົ່າ. ຄົນເຮົານີ້ ເຫັນເຂົາຢາກໄດ້ກໍຢາກໄດ້ນຳເຂົາ, ຈັກຊິເອົາມາເຮັດຫຍັງບາດ? ເອົາມາກໍເລີຍເປັນການ ຄັນບໍ່ດູແລບໍ່ທົ່ວເຖິງ, ດູແລຮັກສາບໍ່ໄດ້ ກໍເລີຍເປັນການປະໝາດ. ອັນນີ້ກໍຄືກັນນີ້ ທີ່ເຮົາສວດບົດພິເສດຄະນະພຸດທະເຈົ້າ. ໂອ້ຍ ແຕ່ກ່ອນເຮົາຍັງບໍ່ພົບຍານ ໄດ້ແລ່ນທ່ອງທ່ຽວໃນສົງສານເປັນອະເນກະຊາດນີ້ ເຮົາບໍ່ຮູ້ຫຍັງ ເຮົາກໍແລ່ນບ້າຄືໝູ່ເຈົ້ານີ້ລະ ລາວກໍຊິວ່າຈັ່ງຊີ້ນະ. ບັດນີ້ເຮົາມາຮູ້ແລ້ວວ່າອີ່ຫຍັງເປັນອີ່ຫຍັງ ບັດນີ້ ຕັນຫາມັນສ້າງພົບ ສ້າງທຳໃຫ້ທ່ຽວວຽນຕາຍ ວ່າຍຕາຍເກີດພົບນ້ອຍພູມໃຫຍ່ຢູ່ນີ້ ຍ້ອນຕັນຫາ ຍ້ອນຢາກ ຍ້ອນຫຍັງ. ກໍຄືກັນ ເຮົາຫຼິ້ນກິລາ ຫຼິ້ນເກມນີ້ ໂອ້ຍ ຄັນແພ້ກໍຢາກແກ້ມື. ນີ້ກໍຄືກັນ ເກີດມາຊາດນີ້ມັນຄືຍັງບໍ່ດີແທ້ ເກີດຊາດໜ້າມັນໄດ້ດີກວ່ານີ້ເດີ ຢາກເກີດອີກ. ການສ້າງຈິດມັນສ້າງຮູບ ຢາກເກີດເປັນນັ້ນ ຢາກເກີດເປັນນີ້. ເຮີ້ຍ ຄັນເປັນເທວະດາຄືຊິດີ ເປັນທ້າວສັກກະຄືກໍດີ. ນີ້ ກໍສ້າງພົບສ້າງຊາດ ກໍສ້າງເຫດປັດໄຈເພື່ອຊິໄປເປັນມັນ. ຄັນພໍໄດ້ ໂອ້ຍ ເກືອບໄດ້ເປັນ ສ້າງອີກໜ້ອຍໜຶ່ງ ໂອ້ຍ ເກືອບເຕັມແລ້ວ ເປັນ ກໍລໍ ອ່ອຍ ເຂົາກໍອ່ອຍເຫຍື່ອ ຕັນຫາກໍເລີຍອ່ອຍໃຫ້ເກີດບ່ອຍໆ ເທົ່ານັ້ນ. ເລີຍວ່າ ໂອ້ຍ ຕັນຫາຜູ້ສ້າງພົບ ຄັນເຮົາຍັງໄປຕາມມັນຢູ່ນີ້ ສ່ຳຍ່າງຕາມເງົາ. ຄັນເຮົາຍ່າງເຂົ້າຫາໄຟນີ້ ເງົາມັນກໍຊິຕາມເຮົາ. ກໍເໝືອນກັບວ່າອະວິຊຊາໂມຫະກໍຊິຍ່າງຕາມເຮົາ ຄັນເຮົາຍ່າງເຂົ້າຫາແສງທຳ ແສງວິໄນ. ຄັນເຮົາຍ່າງອອກຈາກທຳວິໄນ ກໍສ່ຳເຮົາຍ່າງຕາມເງົາ ຄືຍ່າງຕາມອະວິຊຊາໂມຫະ ເທົ່ານັ້ນ. ຄັນເຮົາຮູ້ຈັກມັນ ບັດນີ້ເຮົາຮູ້ຈັກມັນຊະແລ້ວ ຄືຕັນຫາຜູ້ສ້າງພົບນີ້ ເຮົາຖອດແລ້ວ ໂຄງເຮືອນເຮົາຮື້ເສຍແລ້ວ. ເຈົ້າຊິມາທຳເຮືອນໃຫ້ເຂົາອີກບໍ່ໄປ ສ້າງພົບສ້າງຊາດຂ້ອຍອີກບໍ່ໄດ້. ນີ້ເທົ່ານັ້ນ. ບັດນີ້ຄັນເຮົາຫິວຫຍັງຊີ້ນີ້ ກໍຕ້ອງພຽນເພັ່ງ. ເຮົາພຽນເພັ່ງໃຫ້ຮູ້ວ່າ ໂອ້ ຄັນເຮົາພຽນເພັ່ງສິ່ງໃດ ຍ່ອມຮູ້ສິ່ງນັ້ນ ຍ່ອມບໍ່ຜິດພາດໃນສິ່ງນັ້ນ ເທົ່ານັ້ນ. ບັດນີ້ຄັນບໍ່ມີປັນຍາຫຼາຍປານນັ້ນ ກໍອົດທົນ ອົດທົນ ອົດກັ້ນ ເປັນທຳເຄື່ອງເຜົາກິເລດຢ່າງຍິ່ງ ບໍ່ຕ້ອງໃຊ້ສະໝອງຫຍັງ ກັດແຂ້ວກັດຄາງໃສ່ມັນ ນັ່ງເໜັກມັນຢູ່ຫັ້ນລະ. ທົນຄັກໄດ້ບໍ່ບາດນີ້ເນາະ? ເພິ່ນຊິວ່າຄືສິລາທັບຫຍ້າ ນັ່ງໃຫ້ມັນເຫຼືອງຈົນແຫ້ງຕາຍພຸ້ນແຫຼະ ບໍ່ຕ້ອງໃຫ້ມັນເນົ່າຄາກົ້ນຄາດາກ. ຄັນຊິນັ່ງແບບນັ້ນກໍຊິວ່າ ໂອ້ຍ ຫຼວງປູ່ວ່າ ລິງມັນນັ່ງຈົນດາກມັນດ້ານ ກໍມີມັນໄດ້ອະໄລ ວ່າຊັ້ນ. ອ້າວ ຄັນຮູ້ຈັກຫຍັງເປັນຫຍັງກໍໄປເຮັດວຽກຊັ້ນຕະ. ພຸດທະເຈົ້າເນາະ ຈາລະຖະ ພິກຂະເວ ຈາລິກັງ ພະຫູຊະນະ ຫິຕາຍະ ພະຫູຊະນະ ສຸຂາຍະ ໂລການຸກຳປາຍະ ອັດຖາຍະ ຫິຕາຍະ ເທວະມະນຸດສານັງ. ນີ້ ໃຫ້ໄປສົງໂລກ ປະໂຫຍດ ເກື້ອກູນ. ຄັນເຈົ້າຂອງສົງເຄາະຕົນໄດ້ແລ້ວ ກໍສົງເຄາະຍາດ ສົງເຄາະເທວະດາ ສົງເຄາະໂລກ. ນີ້ ຄັນຮູ້ແລ້ວ ບໍ່ປາກ ບໍ່ເວົ້າ ບໍ່ບອກ ບໍ່ສອນ ຄຳສອນຂອງພຸດທະເຈົ້າກໍຊິຖືກເວັ້ນວັກຕັດຕອນໄປ ສູນຫາຍໄປ. ນີ້ ຄັນບອກກໍວ່າລ່ຳລີລ່ຳໄລ. ນີ້ ຊິເອົາຈັ່ງໃດອີກວ່າຊັ້ນ? ກໍມັນຢູ່ໂລກະທຳ ມັນເປັນຈັ່ງຊີ້. ຄັນເຮົາຮູ້ຈັກໂລກະທຳແລ້ວ ເຮົາບໍ່ໃຫ້ໂລກະທຳມາຄອບງຳ ເຮົາສາມາດທີ່ວ່າ ອໍ ເປັນອິດສະຫຼະ ຈາກເຄື່ອງພັນທະນາການຂອງໂລກ ເຮົາກໍຢູ່ເໜືອໂລກ. ຄຳວ່າເໜືອໂລກກໍໂລກຸດຕະລະ. ແຕ່ເຮົາຮຽນປະຖົມ ສວດຍາມວັນສຸກ ຍາມມື້ແລງນີ້ ພຸດທະອົງສ່ອງສັດສັນດານ ສະຫວ່າງກະຈ່າງໃຈມົນ ນີ້ ເຫັນບໍ່? ເຮົາໄປສວດ ບາດນີ້ກໍເພື່ອມຸ່ງຫວັງຫຍັງ? ຍັງໂລກອຸດອນໂດຍຕົງ. ໂລກອຸດອນກໍຄືໂລກຸດຕະລະ. ໂລກະບວກອຸດຕະລະ ເລີຍເປັນໂລກຸດຕະລະ ຄືໂລກອຸດອນ ຢູ່ເໜືອໂລກ. ອຸດອນແປວ່າເໜືອ ເໜືອໂລກ. ເໜືອໂລກຄືຫຍັງ? ເໜືອໂລກະທຳ. ມີສຸກ ມີທຸກ ມີສັນເສີນ ມີນິນທາ ມີລາບເສື່ອມລາບ ມີຍົດເສື່ອມຍົດ. ນີ້ ໂລກະທຳເຂົາມີຈັ່ງຊີ້. ຄົນກໍຢູ່ໃນວັດທະຈັກນີ້ ທີແລກກໍຫາກິນ ຫາກິນກຸມປາກກຸມທ້ອງ ແລ້ວກໍຢາກຂະຫຍາຍເຜົ່າພັນ ກໍຫາກາມ. ນີ້ ຄັນມີກາມຕັ້ງຄອບຕັ້ງຄົວ ມີນັ້ນມີຫຼັກມີແຫຼ່ງ ກໍສ້າງກຽດ. ກິນກາມກຽດກັບວັດທະຈັກຢູ່ເດ້. ຫາກິນອີ່ມທ້ອງອີ່ມໄສ້ກໍຫາກາມ ຄັນມາກໍມີກຽດກໍເພື່ອປະດັບຕົກແຕ່ງ. ເພິ່ນຈັ່ງໃຫ້ພິຈາລະນາປະຕິສັງຂາໂຍຕອນເຊົ້າ ປັດຈຸບັນ. ຄັນຜ່ານມາແລ້ວ ຍາມມື້ແລງມາພິຈາລະນາອີກ ເປັນອະຕີຕະປັດຈະເວກ ທີ່ຜ່ານມາມື້ນີ້ແຕ່ເຊົ້າຈົນມາຮອດຄ່ຳ ເຮົາເຮັດຫຍັງໜໍໃນປັດໄຈສີ່ ເຮົາຫຼົງມົວເມົາໃນມັນບໍ່? ເປົ້າໝາຍການໃຊ້ປັດໄຈສີ່ຄືຫຍັງ? ນີ້ ເພາະຕັນຫາທັງຫຼາຍເກີດຈາກປັດໄຈສີ່ ນີ້ເທົ່ານັ້ນ. ຄັນເຮົາຮູ້ ອ້າວ ປັດໄຈສີ່ທີ່ມັນທຳໃຫ້ເຮົາເກີດຕັນຫາຕິ ເຮົາມີພໍໃຊ້ແລ້ວຕົວະ ວ່ານີ້ກໍເໝືອນກັບເຮົາບໍ່ເຕີມເຊື້ອໄຟ ໄຟເຖິງມັນຊິລຸກໂຊນຂະໜາດໃດ ແຕ່ມັນກໍຍຸບລົງ. ບໍ່ຕ້ອງໄປເຮັດນັ້ນເຮັດນີ້ ບໍ່ຕ້ອງໃຊ້ກຸສະໂລບາຍຫຍັງ. ຄົນໂບລານແຕ່ກ່ອນເປັນຫຍັງຄືຍັງບໍ່ທຸກບໍ່ຍາກ ມີຊຸດທຳງານ ເສື້ອຍ້ອມໝໍ້ນິນ ເສື້ອຍ້ອມຄາມ ຈົນຕາບຂ້າງ ຕາບໄຫຼ່ ຕາບສອກ ຢູ່ໄປຍາມບຸນກໍໄປ ມີແຕ່ຜ້າສະໂຫຼງກັບຜ້າພາດບ່າກັບເສື້ອໝໍ້ຫ້ອມ ໄປງານນັ້ນງານນີ້ ເອົາໃພ້ເອົາເຂີຍ ກໍບໍ່ໄດ້ມີຫຍັງຫຼາຍ. ຊຸມື້ຈັກອອກນັ້ນອອກນີ້ ອອກນັ້ນອອກນີ້ ຫຼາຍງານ ມີອອກຕາມວາລະ ເພາະຫຍັງ? ເປັນໄປເພື່ອປະດັບຕົກແຕ່ງ ເຂົາກໍວ່າຕາມກາລະເທສະ ກໍເລີຍສ້າງຄ່ານິຍົມຂຶ້ນມາ ຂຶ້ນມາຫຼາຍໆ ກໍເລີຍທຳໃຫ້ຄົນນີ້ສະແຫວງຫາ ສະແຫວງຫາຫຍັງ? ຍ້ອນເກີດກາມປະລິລາຫະ ເກີດຄວາມເລົາຮ້ອນຢາກມີຄືເຂົາ ກາມປະລິເຍສະນາ ເລີຍສະແຫວງຫາ. ນີ້ ເມື່ອຄວາມຕ້ອງການມັນຫຼາຍ ແກ່ງແຍ່ງແຂ່ງຂັນກັນຫຼາຍ ກໍເລີຍສ້າງມູນຄ່າຂຶ້ນມາ ກໍເລີຍເປັນລາຄາ. ລາຄາມາຈາກຫຍັງ? ມາຈາກລາຄະ. ນີ້ ຄັນຢາກໄດ້ຫຼາຍກໍໃຫ້ລາຄາຫຼາຍ ຂ້ອຍຊິໄດ້ກ່ອນ. ນີ້ ຄືຍັງໝູ່ເຈົ້າໄປຈອງລົດນີ້ແຫຼ້ວ ໂອ້ຍ ລົດທັນອອກ ເຂົາໂຄສະນາແຕ່ໂຕມັນໄວ້ຊື່ໆ ມີແຕ່ລົດໃຫ້ຕົວຢ່າງໃຫ້ເບິ່ງຊື່ໆ ບັດນີ້ ເອົ້າ ຢາກໄດ້ກ່ອນໝູ່ນີ້ ຫາຂ້ອຍໄດ້ຂີ່ກ່ອນໝູ່ໃນນາກາງ ຫາຂ້ອຍຂີ່ກ່ອນໝູ່ໃນເອລາວັນ ກໍໄປຈອງໄວ້ ພໍໄດ້ຂີ່ມາທຸຍ ໃຫ້ຄົນໄດ້ທ້ວງ ກໍມີຄວາມສຸກ. ແຕ່ວ່າຄວາມສຸກກໍແຄ່ໃຫ້ເຂົາທ້ວງ ເຂົາຍ້ອງ ໂອ້ ເພິ່ນໄດ້ຂີ່ລົດໃໝ່ກ່ອນໝູ່ເນາະ ລຸ້ນນີ້ອອກໃໝ່ເດ້ນີ້ ເຂົາທ້ວງດີໃຈຫຼາຍຂຶ້ນເອິກ. ບັດຍາມໃຊ້ໜີ້ຕິ ບັດນີ້ມາ ບັດນີ້ ໂອ້ຍ ໄປທາງໃດລະ ບໍ່ເຫັນຂີ່ ບັດນີ້ ໄປໃສລະ ໂອ້ຍ ເຂົາໄປແລ້ວ. ເນີ້ຍ ອອກລົດຜູ້ໃດກໍອອກໄດ້ ແຕ່ວ່າຊິອອກໃຫ້ມັນມົມນີ້ໄດ້ບໍ່? ມັນເທົ່ານັ້ນ ກໍເໝືອນກັບເຮົາໃຊ້ຊີວິດນີ້ ບາງຄົນກໍຕ້ອງມໍລະສຸມ ກໍທ່ຽວວູບທ່ຽວວາບຢູ່ພໍປານນັ້ນລະ ບາງຄົນກໍຢູ່ນິ່ງໆສະບາຍ ນີ້ ບໍ່ມີບັນຫາອຸປະສັກຫຍັງ ບາງຄົນກໍມີອຸປະສັກທ່ຽວວູບທ່ຽວວາບໄປ ແລ້ວກໍໂພ ແລ້ວກໍພຸບໆໂພໆຢູ່ຫັ້ນ ສ່ວນຊິຕັ້ງຫຼັກໄດ້. ບາງຄົນກໍ ອ້າວ ຈຸດເທື່ອດຽວກໍນິ່ງ ເພາະວ່າມີເກາະປ້ອງກັນໄວ້ຫຼາຍ ກໍເລີຍຢູ່ ເໝືອນກັບຄືເຮົາມີຕະກຽງໂປະ ແຕ່ກ່ອນນີ້ ເຂົາມີກອບມາຕຸ້ມໄວ້ ຄືເຂົາມີໂຄມທຽນມາໄວ້ ກັນລົມພັດບໍ່ໃຫ້ມັນດັບ ຄືພະເພິ່ນເຮັດເອົາຜ້າແຍງມາອ້ອມທຽນໄວ້ ແລ້ວກໍ ບໍ່ຊັ້ນກໍຫໍ່ສັງຄະທານເຫຼືອງໆ ໄປອ້ອມທຽນໄວ້ ເພື່ອບໍ່ໃຫ້ລົມພັດທຽນ ມັນກໍຢູ່ໃຊ້ຈົນໝົດ ຈົນໝົດເຫຼັ້ມ. ເນີ້ຍ ຄືກັນ ຄົນເຮົາຜູ້ໃດຊິຢູ່ໝົດທໍ່ອາຍຸໄຂ ບາດນີ້ ຄັນມັນດັບກ່ອນ ຄັນຍັງທຽນດັບກາງຄັນນີ້ ກໍເໝືອນກັບວ່າເກີດອຸບັດຕິເຫດ ອຸບັດຕິໄພ ອຸບັດຕິກຳ ຮຽກວ່າກຳຕັດລອນ. ເນີ້ຍ ພາສາພຸດທະເຈົ້າເອີ້ນວ່າມັດຈຸມານ. ມັດຈຸມານຄືກຳຕັດລອນ ຄວາມຕາຍມາພັດພາກໄປກ່ອນໄວອັນສົມຄວນ. ຄືຈັ່ງໝູ່ເຮົາອ້າວໂອ້ນຳກັນ ໂອ້ຍ ກຳລັງຊິໄດ້ກິນເຫ່ຍກິນແຮງ ກຳລັງໄດ້ດິບໄດ້ດີ ມັນກຳລັງຮຽນ ຊິໄດ້ເຮັດການເຮັດງານ ກໍອ້າວໂອ້ກັນຢູ່ນີ້ ເນຍ ກໍເລີຍເປັນວິພະວະຕັນຫາ ບໍ່ຢາກໃຫ້ເປັນ ບໍ່ຢາກໃຫ້ມັນໄປກ່ອນໄວ ແລ້ວກໍບໍ່ມີຜູ້ໃດໄດ້ດັ່ງໃຈ ບາດນີ້ ອັນບັກຢາກໃຫ້ມັນຕາຍພັດບໍ່ຕາຍ ບາດນັ້ນຜູ້ບໍ່ຢາກໃຫ້ຕາຍມັນພັດຕາຍ ເນຍ ກໍພະວະຕັນຫາ ເນຍ ບໍ່ຢາກໃຫ້ເປັນກໍເປັນວິພະວະຕັນຫາ. ມັນເກີດຍ້ອນຫຍັງ? ເກີດຍ້ອນກາມຕັນຫາເທົ່ານັ້ນເດ້. ເພິ່ນເອີ້ນວ່າຕັນຫາສາມ ເປັນເຫດໃຫ້ເກີດທຸກ. ເພິ່ນເລີຍວ່າໃຫ້ລະຕັນຫາ. ເພິ່ນຈຶ່ງວ່າຖອນລັກຫັກຊັງ ຖິ້ມຢາກຈາກໂກດ ປົດທຸກກໍສຸກໃຈ ກໍເທົ່ານັ້ນ. ເນຍ ກໍເລີຍວ່າ ເອົ້າ ສຸກໃຈກໍສະແດງວ່າເຮົາຕ້ອງຮັກສາໃຈຢ່າງດຽວນະ. ຈິດຕະສັງວະໂລສາທຸ ຈິດທີ່ສຳລວມດີແລ້ວຍ່ອມເປັນຈິດທີ່ດີ. ຈິດທີ່ຄຸ້ມຄອງຮັກສາດີແລ້ວຍ່ອມເປັນນຳມາເຊິ່ງຄວາມສຸກ. ຈິດທີ່ຝຶກດີແລ້ວນຳມາເຖິງຄວາມສຸກ. ເນຍ ເພິ່ນກໍເວົ້າຢູ່ນີ້ ກໍເວົ້າແຕ່ເລື່ອງຈິດເທົ່ານັ້ນ. ເພິ່ນຍັງວ່າ ອໍ ຈິດຕານຸປັດສະນາສະຕິປັດຖານນີ້ ປັກລົງຈິດນີ້ ຍ້ອນຫຍັງ? ໃຫ້ຈິດມັນຮູ້ ຈິດນີ້ຖືກປຸງແຕ່ງຫຼືບໍ່ຖືກປຸງແຕ່ງ, ຈິດມີລາຄະຫຼືບໍ່ມີລາຄະ, ມີໂທສະຫຼືບໍ່ມີໂທສະ, ມີໂມຫະຫຼືບໍ່ມີໂມຫະ, ຈິດມັນສະຫງົບຫຼືບໍ່ສະຫງົບ, ຈິດເປັນໃຫຍ່ຫຼືບໍ່ເປັນໃຫຍ່. ເນຍ ຈິດມັນຄິດໄປຫຍັງ? ມັນຟຸ້ງຊ່ານ ມັນເປັນສຸກຫຼືເປັນທຸກ? ແລ້ວວ່າຕ້ອງຖາມວ່າ ຄັນມັນຄິດຫຼາຍໆ ມັນອຸກມັນອັ່ງ ກໍຖາມມັນໄວ້ນີ້ ມັນຄິດຫຍັງ? ເປັນຫຍັງຈັ່ງຄິດ? ຄິດແລ້ວໄດ້ຫຍັງ? ຄິດແລ້ວໄດ້ອະໄລ? ຄິດທຳໄມ? ທຳໄມຈຶ່ງຄິດ? ມັນຕອບໄປຕອບມາ ມັນຕອບບໍ່ໄດ້ ມັນກໍຢູ່ຊັ່ງມັງ ມັນກໍຢູ່ກັບ ຕັ້ງຢູ່ໃນອຸປະຈາລະສະມາທິນັ້ນນະ. ພິຈາລະນາກໍ ໂອ້ ຈິດຕະສັງຂານ ທຳຍັງໄງເຖິງຈະທຳໃຫ້ຈິດສະຫງົບລະງັບ, ຈິດຕະສັງຂານສະຫງົບລະງັບ. ກໍຢູ່ໄປຈົນມັນ ອໍ ຈິດເປັນໃຫຍ່ ຈິດຕັ້ງໝັ້ນ ເນຍ ຈິດຫຼຸດພົ້ນ ເນຍ ຈິດມັນກໍມີຂະນະເສົ້າໝອງ ຜ່ອງໃສ ຫຼຸດພົ້ນ ນີ້ນັ້ນນະ. ໄລ່ໄປໄລ່ມາກໍ ຄັນຮູ້ຈັກເຈົ້າຂອງເທົ່ານັ້ນກໍ ເພິ່ນຍັງວ່າ ໂອ້ ສະແດງວ່າພະທຳນີ້ເພິ່ນໃຫ້ໂອປະນະຍິໂກ ກໍນ້ອມເຂົ້າມາຫາເຈົ້າຂອງແຄ່ນັ້ນ. ອັນນີ້ເຮົາມອງໄປນັ້ນ ນ້ອມໄປໃສ່ແຕ່ຜູ້ອື່ນ ນ້ອມໄປນຳໄຮ່ນຳສວນ ນຳໄຮ່ນຳນາ ແມ່ນນ້ອມໄປມັນກໍບໍ່ໄດ້ໄປ. ຕອນນີ້ເຮົາຢູ່ນີ້ ປັດຈຸບັນຢູ່ນີ້ ມັນໄປຄິດໄປນຳອະນາຄົດ ມັນກໍໄປບໍ່ໄດ້. ຕອນນີ້ເຮົາຢູ່ນີ້ກ່ອນ. ອ້າວ ຍາມເຂົາໃຫ້ກິນໃຫ້ຮູ້ຈັກກິນ, ຍາມໃຫ້ນອນຮູ້ຈັກນອນ, ຍາມໄປຮູ້ຈັກໄປ, ຍາມຢູ່ຮູ້ຈັກຢູ່. ເນຍ ຄັນເຮັດໄດ້ຈັ່ງຊີ້ ມັນກໍບໍ່ມີໃຜຍາກ. ອັນຍາມເຂົາໃຫ້ຢູ່ ເພິ່ນຢາກໄປ, ຍາມເຂົາໃຫ້ໄປ ເພິ່ນບໍ່ໄປ ເພິ່ນຄ້ານ. ເນຍ ມະນຸດມັນກໍມີຢູ່ສ່ຳນີ້ ເຂົາປັ່ນຫົວຫຼິ້ນຢູ່ ສ່ຳປັ່ນຫົວກິເລດມັນກັດກັນ ສ່ຳຂຸນເຄົ້າແມງຄາມມັນຊົນກັນຊື່ໆ. ອັນນີ້ເວົ້າໃຫ້ຟັງ ເຫັນວ່າສົມຄວນແກ່ເວລາ ແຜ່ເມດຕາພ້ອມກັນ.